ແຕ່ຄົນລາວຕາຂາວຈິງຄ່ະ ແຕ່ໄມ່ເຄີຍຂໍທານຄ່ະ. ເລື່ອງຈິງຄ່ະພີ່ ແຕ່ຄົນໄທອະເປັນສ່ວນຄົນທີ່ແບບວ່າ ເຂົາເປັນຄົນໄທຈິງ ໜູເຂົ້າໃຈ ແຕ່ຄືທຳໄມອະ ເຖິງມາຂໍທານຢູ່ສະພານລອຍອະໄລປະມານເນີ້ຍ ຄືເຫັນບ່ອຍມາກ. ແລະຄົນລາວອະ ເຂົາອົດຈິງນະພີ່ ແຕ່ເຂົາໄມ່ເຄີຍຂໍທານກິນຄ່ະ. ນີ້ຄັບ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ ທຸກຄົນຄ່ະ ເປັນຈັ່ງໃດກັນແດ່ຈ້າ? ຫຼັງຈາກໄດ້ຍິນຄລິບຕົ້ນສະບັບ ໂດຍອອນກໍບໍ່ຂໍແບບເຜີຍແຜ່ນະ ແຕ່ວ່າບໍ່ເອີ່ຍຊື່ເນາະ ແຕ່ວ່າອອນກະເວົ້າງ່າຍໆ ຄືເລື່ອງຂໍທານຢູ່ໃນປະເທດໄທເນີ້ຍ ບໍ່ແມ່ນຄົນໄທເດັດຂາດເດ້ທຸກຄົນຄ່ະ. ອັນນີ້ຄືເຈີມາກັບໂຕຈິງໆເລີຍອະ ເຈີມາກັບໂຕຈິງໆ ແລ້ວທີ່ມາເວົ້າແບບນີ້ນະ ເຮັດໃຫ້ຫຼາຍໆຄົນຈາກທີ່ເອັນດູຄົນລາວເນາະ ກາຍເປັນວ່າ ເອີຍ ຄືສະມາກ້າເວົ້າແບບນີ້ອະເນາະ ຄືສະມາກ້າເວົ້າແບບນີ້ ແບບຖາມວ່າສົງສານບໍ່ ກໍສົງສານເອື້ອຍເພິ່ນໄດ໋ເນາະ ແບບເວົ້າບໍ່ຄິດຫັ້ນນະ ສຸດທ້າຍແລ້ວ ຜົນຊິຕາມມາທີ່ການທີ່ເຮົາເວົ້າບໍ່ຄິດນະ ມັນຊິຮ້າຍແຮງຂະໜາດໃດ. ອັນນີ້ຄືຕ້ອງຝາກຂໍເຕືອນແຮງງານລາວຫຼາຍໆຄົນເລີຍນະ ຢ່າສູ່ຄິດຈະເວົ້າຄືເອື້ອຍຄົນນີ້ເດັດຂາດເນາະ ເພາະຕາບໃດທີ່ເຮົາຍັງທຳມາຫາກິນຢູ່ປະເທດໄທຢູ່ ຢ່າສູ່ຄິດເວົ້າ ຢ່າສູ່ກຮ່າງ ຢ່າສູ່ແບບທຳອາຊີບທີ່ເຂົາສະຫງວນໃຫ້ກັບຄົນໄທເນາະ ແລະກະຢ່າສູ່ຄິດວ່າມາທ້າທາຍກັບລະບົບຄົນໄທນະ. ບອກເລີຍວ່າຄົນໄທເຖິງເຈົ້າຈະຢູ່ໃສ ເຂົາກໍຮູ້ຈຸດໝາຍປາຍທາງຂອງເຈົ້າເດີຈ້າ ເພາະເຂົາອະມີຄວາມຮູ້ມາກມາຍ ແລະກະຮູ້ບ່ອນຢູ່ບ່ອນຫຍັງ ຄືແຄ່ຖ່າຍຮູບວ່າແຄ່ຢູ່ໃນນີ້ອະ ກຳແພງນີ້ອະ ເຂົາກໍຮູ້ເບິດແລ້ວວ່າເຈົ້າຢູ່ບ່ອນໃດຈຸດໃດອະ. ບອກໄວ້ແຄ່ນີ້ແຫຼະ. ແລ້ວອອນກະຄືເວົ້າເລີຍທຸກຄົນເນາະ ວ່າຈັ່ງໃດວະ ຖ້າຈະເວົ້າແບບນີ້ກະສົງສານພວກແຮງງານລາວຫຼາຍໆຄົນແດ່ ທີ່ເຂົາຍັງທຳມາຫາກິນຢູ່ໄທເນາະ. ຖາມວ່າຄົນລາວຈົນນະ ມີບໍ່ຂໍທານ? ກະມີ ອອນບອກເລີຍວ່າມີເນາະ ຢູ່ບ້ານຕອນອອນຍັງນ້ອຍອະ ມີ ເຂົາມາຫາຂໍເຂົ້າຂໍຫຍັງອະ ຍັງມີຢູ່. ຢ່າສູ່ເວົ້າວ່າຄົນລາວບໍ່ຂໍ ກະຂໍ ຂໍນະ ໃນບ້ານເມືອງໂຕເອງເນາະ ຂໍເຂົ້າຂໍນ້ຳມາຍັງຂໍ ແລ້ວກະພໍປະມານແບບເລີ່ມເຂົາມີໄຮ່ມີມັນເຮັດເນາະ ເຂົາກະທຳທຸລະກິດຂອງເຂົາໄປ ແລ້ວກະເອົາຫັ້ນເອົານີ້ມາແລກກັນແຄ່ນັ້ນແຫຼະ ເອົາໝາກແຕງມາແລກເຂົ້າຫຍັງປະມານນີ້ ໜ້ອຍນັກແຫຼະທີ່ຈະເຫັນ. ມີຄືກັນຢູ່ບ້ານ ບໍ່ແມ່ນຊິວ່າລາວຕາຂາວແລ້ວບໍ່ເຄີຍຂໍທານ ເຄີຍຄືກັນເນາະ ແຕ່ວ່າຂໍແບບຂໍເຂົ້າຂໍນ້ຳ ອັນນີ້ບອກຈາກເລື່ອງຈິງເລີຍ. ແລ້ວກໍເວົ້າວ່າຄົນໄທຂໍທານນະ ຢ່າສູ່ເວົ້າເດັດຂາດເລີຍນະ ເພາະສ່ວນມາກນະ ບໍ່ວ່າຈະເປັນ ເພາະວ່າຢູ່ນີ້ທີ່ອອນລົງຂ່າວໄປນະ ບໍ່ວ່າຈະເປັນອີ່ຫຍັງ ພວກກຣີດກະເປົາກໍຄືກັນເນາະ ພວກກຣີດກະເປົາຂອງນັກທ່ອງທ່ຽວເນີ້ຍ ກໍເປັນຊາວກຳປູເຈຍ ຊາວຫວຽດນາມທັງນັ້ນແຫຼະ. ບໍ່ມີດອກຄົນໄທ ຄົນໄທເຂົາມີຈັນຍາບັນສູງ ແລະກໍມີອາຊີບທີ່ເຮັດ ແລະກໍມີຄ່າຄອງຊີບມາກມາຍກ່າຍກອງເນາະ ແລະກໍມີເຂົາເງິນອຸດໜູນບຸດ ເງິນແບບ ໂອ້ໂຫ ສາລະພັດ. ຢ່າສູ່ເວົ້າວ່າເຂົາຂໍ ເຂົາບໍ່ເຄີຍຂໍຈັກເທື່ອ. ຊິເຫັນຕາມສະພານກໍມີຊາວກຳປູເຈຍທັງນັ້ນແຫຼະ. ຫຼືເຈົ້າຊິຖຽງເອື້ອຍເອີຍເນາະ ຫຼືຊິຖຽງ ອອນພໍ້ມາກັບໂຕແລ້ວນະ ພີ່ໆ FC ຂາ ອອນເຫັນຈະໆເລີຍ ພໍ້ມາກັບໂຕເລີຍ ຕາມສະພານລອຍຕາມຫຍັງ ມີແຕ່ກຳປູເຈຍ. ແລ້ວກະເຫັນເຄສທີ່ວ່າອ້າຍກັນຈອມພະລັງເນາະ ເພິ່ນໄປອະ ໂຫ ແບບມີລາຍໄດ້ມາກມາຍ ແຕ່ບໍ່ແມ່ນຄົນໄທຈ້າ ບໍ່ແມ່ນຄົນໄທເດັດຂາດ. ອອນຂໍຖຽງຂາດຄຳເນາະ. ແລ້ວລ່າສຸດນະທຸກຄົນເນາະ ລ່າສຸດເພິ່ນກໍອອກມາຂໍໂທດແລ້ວເນາະ ເພິ່ນບອກວ່າຮູ້ເທົ່າບໍ່ເຖິງການນະ. ໂອ້ໂຫ ເກມໂຕໃດຫັ້ນແຫຼະ ເວົ້າຫຍັງບໍ່ຄິດເນາະທຸກຄົນ. ດຽວເຮົາໄປຮັບຟັງຮັບຊົມເນາະ ຮັບຟັງຮັບຊົມຄລິບພ້ອມໆກັນ ທີ່ເພິ່ນອອກມາຂໍໂທດຄົນໄທ. ສະຫວັດດີຄ່ະ ພີ່ໆ ນ້ອງໆ ຊາວຕິກຕັອກທຸກຄົນນະຄະ. ນຸດເອງຄ່ະ ທີ່ມີປະເດັນກ່ຽວກັບຄລິບຄົນໄທຂໍທານ. ຕອນນີ້ນຸດຢາກຈະຂໍໂທດພີ່ໆ ຄົນໄທທຸກຄົນຈາກໃຈ ກ່ຽວກັບເລື່ອງຄຳພູດຂອງນຸດໄມ່ເໝາະສົມ. ນຸດເອງສຳນຶກຜິດ ແລ້ວໄດ້ຮັບຜົນຈາກຄຳພູດຂອງນຸດແລ້ວຄ່ະ. ວັນນີ້ນຸດໄດ້ຮຽນຮູ້ແລ້ວວ່າ ການພູດໂດຍຂາດສະຕິມັນສົ່ງຜົນ ຕໍ່ຕົວເຮົາມາກແຄ່ໄຫນ. ນຸດກາບຂໍໂທດພີ່ໆຄົນໄທທຸກຄົນດ້ວຍນະຄະ. ຕໍ່ໄປນີ້ນຸດຈະໄມ່ໃຫ້ເຫດການແບບນີ້ເກີດຂຶ້ນອີກຄ່ະ. ກາບຂໍໂທດຈາກໃຈຈິງໆນະຄະ. ນ້ອງກໍຍັງວ່າດີນະເອື້ອຍເນາະ ທີ່ໄດ້ອອກມາຂໍໂທດຄົນໄທນະ ເພາະວ່າເຈົ້າເວົ້າມັນຮ້າຍແຮງອີ່ຫຼີນະ ວ່າຄົນໄທຂໍທານນີ້ ອອນຍັງຮັບບໍ່ໄດ້ເລີຍ. ເພາະວ່າອອນອາໄສຢູ່ປະເທດໄທເນາະ 10 ກວ່າປີ ອອນທຳງານຢູ່ໄທ 10 ກວ່າປີ ອອນເຫັນນະ ບໍ່ມີຈັກເທື່ອດອກຄົນໄທ ເພາະວ່າເຂົາມີເງິນຈາກລັດຖະບານເນາະ ຈາກອັນນັ້ນ ອຸດໜູນອີ່ຫຍັງ ແລ້ວກໍຈາກຄົນແກ່ ຄົນພິການ ມາກມາຍກ່າຍກອງອະ ເຂົາມີລາຍໄດ້ຂອງເຂົາຢູ່ແລ້ວອະ ເຂົາບໍ່ເຄີຍດອກຈະເຮັດແບບນີ້ອະ. ກະຖືວ່າດີນະທີ່ເອື້ອຍລາວອອກມາຂໍໂທດຄົນໄທເນາະ ເຖິງຈະມັນແບບວ່າມັນຊ້າໄປນິດ ແຕ່ກະບໍ່ເປັນຫຍັງເນາະ ເພາະວ່າໄດ້ສຳນຶກຈິງໆແລ້ວ. ນີ້ແຫຼະເຫດຜົນທີ່ເວົ້າແລ້ວບໍ່ຄິດ ເວົ້າແລ້ວບໍ່ໄຕ່ຕອງເນາະ ເວົ້າຄືເວົ້າໄປຕາມອາລົມເນາະ ສຸດທ້າຍກໍຕ້ອງມາຮັບຜົນກັບຄຳເວົ້າຂອງເຈົ້າຂອງເອງ. ອອນຢາກແບບຝາກຫຼາຍໆຄົນນະ ແມ່ນຢູ່ວ່າເຮົາການສຶກສາບໍ່ສູງ ແຕ່ເຮົາກໍຄວນຮູ້ໃນສິ່ງທີ່ ໃນຄຳເວົ້າຂອງເຮົານຳ ແລະກະຄວນສຳນຶກບຸນຄຸນຂອງປະເທດໄທນຳ ແລະກະຄົນໄທນຳທີ່ໃຫ້ງານ ໃຫ້ຊີວິດທີ່ດີຂຶ້ນ ໃຫ້ການເປັນຢູ່ທີ່ດີ ໃຫ້ມີເງິນມີຄຳເນາະ ໃຫ້ມີງານເຮັດຄູ່ມື້ ລາຍໄດ້ກະສ່ຳຄົນໃນປະເທດເຂົາເລີຍອະ. ຄິດເອົາສ່ຳນັ້ນແຫຼະເນາະ ແລ້ວວ່າໄປທ້າທາຍເຂົາວ່າຢູ່ຫັ້ນຢູ່ນີ້ອະ ມັນຊິລອດບໍ່ ແມ່ນບໍ່ລະ? ຍິ່ງໄປທ້າທາຍເຂົາຈັ່ງຊັ້ນເອີຍ ເຂົາບໍ່ໄດ້ມັກໃດ໋ ຂະໜາດອອນຍັງບໍ່ມັກເນາະ ໄປທ້າທາຍ ມາພໍ້ໂລດຢູ່ຫັ້ນຢູ່ນີ້ ມັນບໍ່ຄວນເອື້ອຍເອີຍ. ກະຝາກເອື້ອຍວ່າຕໍ່ໄປກະໃຊ້ຊີວິດຢ່າງລະມັດລະວັງ ແລະກະໃຊ້ຄຳເວົ້າຢ່າງລະມັດລະວັງ ຢ່າງມີສະຕິ. ອອນເຮັດຄລິບມານະ ອອນກະເຄີຍຄືກັນເນາະ ບາງຄັ້ງກະອາດຈະມີເວົ້າ ພັດພັ້ງໄປ ແຕ່ກະອອນກະຍອມຮັບໃນຄຳເວົ້າຂອງເຈົ້າຂອງວ່າ ເອີຍ ບາງຄັ້ງຄຳເວົ້າຂອງເຮົາມັນກະບໍ່ຄວນຈະໂປ່ງແຈ້ງ ຫຼືວ່າເວົ້າແບບ ເວົ້າໃສ່ຮ້າຍຄົນອື່ນ ຫຼືເວົ້າແບບຕາມອາລົມຕົວເອງເນາະ ເຮົາກະຕ້ອງມີສະຕິທຸກຄຳເວົ້າຄຳຈາເນາະ ບໍ່ຄວນຈະໄປເວົ້າຈັ່ງຊັ້ນຈັ່ງຊີ້ໃຫ້ຄົນອື່ນ. ແລ້ວສິ່ງສຳຄັນນະ ຢາກບອກເລີຍວ່າ ເຮົາມາເຮັດງານ ເຮົາກະເຮັດງານກຸໆໝູ່ໆຂອງເຮົາຊະເນາະ ຢ່າສູ່ໄປເດືອດແທ້ ຢ່າສູ່ໄປເດືອດແບບຕາມອາລົມ ຫຼືຕາມແບບອີ່ຫຍັງທີ່ວ່າມັນບໍ່ດີ ຫຼືຄອມເມັນອີ່ຫຍັງທີ່ເຂົ້າມານັ້ນ ຢ່າສູ່ໄປເດືອດເນາະ ຢູ່ກຸໆໝູ່ໆ ເຮັດງານຂອງເຮົາໄປ ຄ່ຳມາເລີກງານ ເຊົ້າມາເຂົ້າງານ ການກິນກະຢູ່ດີ ຜົນລະໝອກຜົນລະໄມ້ ໂອ້ຍ ສາລະພັດ. ອອນລະຢາກເຮັດອີ່ຫຼີເນາະທຸກຄົນ ອອນລະຢາກເຮັດອີກຄລິບໜຶ່ງນະວ່າ ການກິນຢູ່ລາວອະເປັນຈັ່ງໃດ ການໃຊ້ຊີວິດ ການຊື້ການຂາຍນະເປັນຈັ່ງໃດ ໂອ້ຍ ແຕກຕ່າງອີ່ຫຼີອະລໍ ອອນບອກໄວ້ເລີຍເນາະ. ອ້າຍທີ່ເພິ່ນກັບມາຈາກລາວນີ້ ເພິ່ນເວົ້າເລີຍ ສ່າຍຫົວຈັ່ງຊີ້ເລີຍ ບໍ່ໄຫວ ເພິ່ນວ່າ ບໍ່ໄຫວອີ່ຫຼີ. ນີ້ແຫຼະທຸກຄົນເນາະ ສຸດທ້າຍກະກຽມຈົນໄດ້ເນາະ ດ້ວຍຮູ້ເທົ່າບໍ່ເຖິງການ ໃຊ້ຄຳເວົ້າໂດຍຂາດສະຕິ. ແຕ່ກະຍັງດີເນາະທີ່ເອື້ອຍເພິ່ນອອກມາຂໍໂທດຄົນໄທ ແລະກະຫຼາຍໆຄົນທີ່ເພິ່ນໄດ້ໄປເວົ້າແບບນັ້ນ. ໂອເຄເນາະຈ້າ ຄລິບນີ້ເນາະ ອອນກະຕ້ອງຂໍໂຕລາໄປພຽງເທົ່ານີ້ເດີຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະເປັນກຳລັງໃຈໃຫ້. ພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ ກໍຢ່າລືມຄອມເມັນມາພູດຄຸຍກັນຈ້າ. ສຳລັບຄລິບນີ້ໄປແລ້ວຄ່ະ ສະຫວັດ